ሰኒ ዕላም ወሰኒ ማሲ አማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 29 ጁላይ ሰነት 2026 ዱሉይ ለሀለ አክባር ቀርግልኩም። ከክመ ልሙድ ሰልፍ አርእስ አክባር። ሳምናይ ዋዕላ ልጅነት ወጠንያይት ኤረትርይን አምሪኪን ረስሚ ትከሰተ። ወጠንያይ ማሕበር ምስኩናም ሐርብ ኤረትርያ እግል አንፋሩ ዝያደ 2 ሚልዮን ናቅፋ ሰልፈት ማል ሀባ። መክተብ ዐመል ወመንገፎ እጅትማዕየት ምዴርየት ስነይ ሕቁቅ አጀኒት ወአንሳት ለከስስ መሓደራት እግል መስኡሊን ዳሕያት፣ ሜርሐት ደያናት ወዐበይ ዐድ ሀባ። አሜሪካ ወስዑድያ ዲብ ዒራቅ ዲባ ህለያሁ ኢራን ክምሰል ሰድዮም ለሸርሐያሆም ሚሊሻ ዘብጥ ፈትሐያ። ርኢስ አሜሪካ ዶናልድ ትራምፕ ምስል ርኢስ ዩክሬን ቮሎዲሚር ዜለንስኪ ክምሰል አምሐበረ አትአመረ። ኢኳቶርያል ጊኒ ወጋቦን ቅድየት ናይለ ለአትክሕደን ነብር ለዐለ ጀዛይር እብ መፋሀመት አስከበያሀ። ተፋሲል አክባር። ሳምናይ ዋዕላ መትነዛም ኤረትርይን አሜሪኪን አሳስ ትሩድ እምቡተት ሩእየት እበ ትብል ስቅራት ዲብ ዳላስ ቴክሳስ ረስሚ ትከሰተ። ዝያድ ተፋሲል እሊ ከበር ምን ዓሽ ዑስማን ዳር። ሳምናይ ዋዕላ መትነዛም ልጅነት ወጠንየት ኤረትርይን አምሪኪይን አሳስ ትሩድ እምቡተት ሩእየት እባ ትብል ስቅራት ዲብ ዮም 28 ጁላይ እት ዳላስ ቴክሳስ ረስሚ ትከሰታ። እትሊ እብ መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዮስፍ ሳይቅ ላትከሰተ ናይ ሖል ዋዕላ፣ ምን ለትፈናተ ውላያት ወመዳይን አሜሪካ ለአመጸው ዲብ ለትፈናተ ደረጃት ዕምር ለህለው 450 አንፋር መትነዛም ጀብሀት ሸዕብየት እግል ዲሞቅራጥየት ወዐዳለት፣ ሸባብ ጀብሀት ሸዕብየት፣ ሕድሪ ወብዕዳም ለብዲቦም መዋጥኒን ሻርኮ ህለው። መስኡል ሽኡን ተንፊዝየት ሰፋረት ኤረትርያ ዲብ አሜሪካ አሰይድ ብርሃነ ገብረሂወት ዲብ ቀደመየ ከሊመት መክሰቲ፣ ለዋዕላ መትነዛምና ወናይ ቀበትና ውሕደት እንዳ አደቀብና ፈዛዐትና ወጠንየት እግል ትዕቤ፣ እግል ልሳትፈነ ለቀድር መሐለኪት እብ ብቅዕ እንደ ጋብሀና እግል ንፍገር መዳላይና እግል ነአክድ ክምሰል ሰደ ሐበራ። ዐውተ ዲፕሎማስየት ተአምርታ ቴለል ጅዋታ ለቤላ አሰይድ ብርሃኔ፣ መትነዛም እግል ልፍያሕ ወመሻረከት ሸዐብ ዲብ ቅደይ ወጠን እግል ቲዚድ ዲብ ሐልፈ ሰኖታት ለአሰርገለ ጅህድ ወመባደራት ለትትሐመድ ፍገሪት ክምሰል ረከበት ምኑ እንደ ሐበራ፣ እተ ትመጽእ ሰነት ዝያድ እግል ልደቀብ መሻረከት ዋዕላ ናይ መትነዛም ወስያሰት ወራታት እንደ ቀየመው በርናምጃት ሽቁል ዋድሕ እግል ልኤትኖ ትፋና። መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዮስፍ ሳይቅ እብ ጀሀቱ፣ ዋዕላታትና ወመህረጃናትና ለሐልፈ ሽቅል እንደ ጌማምና ዲብ ሔሰ መስተቅበል እግል ልምርሐነ ለቀድር አግቡይ ለእንቀፍር እቱ ክምሰልቱ እንደ ሸርሐ፣ ጌማም እንደ ገብአ በርናምጅ ሳፊ እግል ልፍገር አትፋቀዳ። አሰይድ ዮስፍ እንደ አትላ፣ ናይ ቀበትና ቴለል እብ መጆብ ናይ መንጠቀት ወእድንያ ተጠውራት ዶል ልትርኤ፣ ኤረትርያ ምን አትባያ እደይ ካርጅ ሕር እንደ ገብአት እግል መንጠቀት ቀር አፍሪቅያ ወበሐር ቀያሕ ሰላም ወመስኩበት እግል ተአክድ ላትታብዖ ዐገል ዋድሕ እበ ከስስ ሸርሕ ፋይሕ ቀደማ። እትሊ ዋዕላ ኩሉ ተናዚም ተቃሪሩ ቀድም ዲብ ሀላ፣ ተጃርብ ወርእየት መደት ረያም ጀብሀት ሸዕብየት ዲብ ተዕሊም እብ መጆብ 50 ሰነት መትአሳስ መድረሰት ሰውረት፣ ሀለዮት ናይ ኖስነ ታርፌ ወንዛም እትሳላት ወአግቡይ ባልሖት ኢመፋህማት ለከስስ ሸርሕ ተሀየባ። ሳምናይ ዋዕላ ተናዚም ልጅነት ወጠንየት ኤረትርይን አምሪኪይን እስክ ዮም 31 ጁላይ እብ ለትፈናተ ወራታት እግል ልተላሌ ቱ። ሐምደኪ ዓሽ ዑስማን። ዲብ ቤት ከበር ምን ንትዐዴ፣ ማሕበር ምስኩናም ሐርብ ምሔርበት ኤረትርያ ናይ እቅትሳድ ወእጅትማዕየት ሓለት አንፋሩ እግል ትስነ እበ ወዲ ለሀለ ካድም፣ ዲብ አወላይ ሰር ሰነት 2026 ዝያድ 2 ሚልዮን ናቅፋ ሰልፈት ማል ክምሰል ሀባ፣ ዲብ ዮም 28 ጁላይ እተ ወደዩ ጌማም ሸርሐ። መጅልስ ምግባይ ዲበ ወደዩ 12ይ ርቱብ እጅትምዑ፣ ሰልፈት ለጠልበው አንፋሩ እግሎም ሰሉፍ ማል እንደ ሀባ፣ አዳለዮት መሻርዕ ወቲድ ባዮጋዝ፣ ጀምዕ ደፍዕየት አንፋሩ፣ እግል አንፋር ለልትሀየብ ከደማት ወብዕድ ቀደም እለ ለትሰርገለ ወራታት መሐበር ክምሰልቱ አብርሃ። ርኢስ መሐበር አሰይድ ፍስሃየ ተስፈ ሚካኤል ዲበ ለሀበዩ ሸሬሕ፣ እግል አትሐደሮት ምሔርበት ምስኩናም ሐርብ ዎሮ ምነ እብ ሕስር ልትከደም እቱ ለሀለ በራምጅ ክምሰልቱ እንደ ሐበረ፣ ዲብ ድዋራት ሪም ለህለው ምስኩናም እብ ዓመት አትሐደሮት ክምሰል ገብአ እግሎም ሐበረ። ምስል ለትፈናተው ሰብ ሽርከት እበ ትገብእ መዓወነት ዲብ አስነዮት መናበረት እቅትሳድ ለረከዘ በራምጅ ክምሰል ገብእመ አብርሃ። ዲበ ትቀደመ ተቃሪር እግል 156 አንፋር መሐበር ምስኩናም መራኩሽ ክምሰል ተህየበ፣ እግል 72 አንፋር ለመሐበር ህዬ ዝያድ 70,000 ናቅፋ እግል ከደማት ዓፍየቶም ክምሰል ፈግረ እግሎም ትሸርሐ። ዲብ ደንጎባ መሻርከት ወሳይቅ አንፋር መሐበር እብ ገበይ ሰኔት እግል ልትጸበጥ፣ መሻረከት አንሳት ዲብ መሐበር እግል ቲዚድ፣ ምስኩናም ኦሮት ከዲብ ድዋሩ ለሀላ መአሰሳት ሐረካት ገሮብ እብ ዋጅብ እግል ልትነፈዕ እቡ፣ ለኢትደፍዐት ሰልፈት እግል ተአቅብል እግል ልትከደም ወመሐገዝ ከደማት መዋሰላት ሕስር እግል ልትሀየቡ ለልብል አራእ ቀደመው። መሐበር ምስኩናም ምሔርበት ኤረትርያ 10,754 ለትሰጀለው አንፋር ህለው እግሉ። እት ምዴርየት እምነ ሐይሊ እዳራት ደዋይሕ ዐዲ ሰለሞን ወዐዲ ሐውያ ለለአትሐዘ ሽሩጣት ለአታመመው 25 አንሳት ለብእቶም 224 መዋጥን እርድ ሰከን እብ ጤሰት ሀየበው። ለወራት ተውዜዕ እብ አሳስ መምርሕ ውዛረት እርድ ማይ ወድዋር ክምሰል ገብአት፣ ክል ምኖም ከህዬ እግል ሰከን ለትገብእ 250 ምትር መረባዕ ድምረት ክምሰል ተህየባ፣ ወኪል ውዛረት እርድ ማይ ወድዋር ዲበ ምዴርየት አሰይድ ዑቅበ ሚካኤል ተስፈ ገርጊስ ሸርሐ። ናይ ዶሉ ምዲረትለ ምዴርየት አሰይደ ትርሓስ ፈቃዱ እብ ጀሀታ፣ እብ ለትፈናተ አስባብ እዱግ ለዐላ ተውዘዕ አራዲ ሰከን ምን አንበታ መርሀዮ ለልሀይብ ክምሰልቱ ዲብ ተሐብር፣ አዜ ለኢነስአውመ ወሳይቆም ክምሰል አታመመው እግል ልትሀየቦም ክምሰልቱ አብርሀት። እርድ ጤሰ ለነስአው ስካን ዳሕያት እተ ሀበው ረአይ፣ ለተሀየበዮም እርድ ሰከን እተ ወጅቡ መዓል ክምሰል ለአውዑሉ አከደው። መክተብ ዐመል ወመንገፎ እጅትማዕየት ምዴርየት ስነይ፣ ሕቁቅ አጀኒት ወአንሳት እግል ልትአከድ ለሀደፉ መሓደራት እግል መስኡሊን እዳራት ደዋይሕ፣ ሜርሐት ደያናት ወዐበይ ዐድ ሀባ። እተ ምዴርየት ዲብ ዓፍየት አዋልድ አንሳት መደረት ለሰብብ ዐዋዲ ዴራይ እብ ዓመት ክሽቦ ወህዳይ ንእሽ ህዬ እብ ፍንቲት እግል ልስረት፣ ዶር መዓያ እዳራት ወብዕድ ጀሃት ሕኩመት እግል ልትደቀብ፣ መስኡል ለመክተብ አሰይድ ምክኤል ገብረስላሴ ትላከ። መስኡል መክተብ ዓፍየት ገቢል አሰይድ ገብረሂወት ከሰተ እብ ጀሀቱ፣ ኤረትርያ ዲብ ሰነት 2030 ሕር ምን ክሽቦ እግል ተአውጅ፣ ውዛረት ዓፍየት ምስል ናይ ሽቅል ሰብ ሽርከተ ትከድም ክምሰል ህሌት እንደ ሐበረ፣ ለዛሂረት ዲብ መብዝሑ እዳራት ደዋይሕ ናቅሰት ምንመ ተሀሌ፣ መዐደይ ሕሊል ጋሽ ዲበ ለሀለ ደገጊት ላኪን ካድም ትሩድ ልታከዮም ክምሰል ሀለ ሸርሐ። ዲብ ወክድ ወሊድ ለትሳድፍ ሞት እም ወጅና ምን አግደ መሻክል ክሽቦ ወህዳይ ንእሽ ስነት አዳም ለኢበጽሐያ ክምሰልቱ ዲብ ወዴሕ፣ ዓይላት ወመጅተማዕ ዲብ አስረቶት እለ ዐዋዲ ዴራይ መሻረከት ውቅል ወፈዛዐት እግል ተሀሌ እግሎም ትፋና። ምን መክተብ ዔቅባይ ቃኑን ሻበት ሐፊዘ መሐመድ እብ ጀሀታ፣ ዲብ ኤረትርያ ክሽቦ አዋልድ አንሳት እብ አዋጅ ዕልብ 158/2007፣ ህዳይ ንእሽ ህዬ እብ ቃኑን መዐደይት ማደት 581 ምኑዕ ክምሰልቱ እንደ ሐበረት፣ ዲብ እሊ መዋዲት እሊ ለክስአም ቃኑን ክምሰል ኢልምሕኮም ወደሐት። ሙዲር ምዴርየት ስነይ አሰይድ ስዩም ገብረየሱስ እብ ጀሀቱ፣ ዓፍየት አጀኒት ወአንሳት ለለአዜ ዐዋዲ ዴራይ እግል ልብዴ፣ እዳረት ምዴርየት ምስል ሰብ ሽርከተ እብ ለትወቀለት ትሸቄ እቱ ክምሰል ህሌት አከደ። ዝያረት ወግንሓት መሳክብ ታሪክ ወዐማር ፈሀምካ ሰበት ወቅል መዋጥኒን ዲብ ወክድ ዕርፎም፣ እብ ገበይ ንዝምት ኣሳር ወታርፈ ዐማር ብንየት ተሕትየት ወሐርስ ወዐጃይብ ለትሸቀት አካናት እግል ለአምሮ ዝያረት እግል ሊደው ሊካ ትቀደመት። ዲብ ምዴርየት ዐዲ ቀይሕ መስኡል ውሕደት ሐብሬ ወአትፋዝዖት ስያሐት አሰይድ ተስፋይ ግርማይ፣ ለምዴርየት እብ ናይ ታሪክ ወዐማር አካናት ርዝቅት ምንመ ትገብእ፣ እሊታት እግል ለአምሮ ለመጽኦ ሑዳም ሕሱራም ሌጠ ክምሰልቶም እንደ ሐበረ፣ እብ መጃምዕ ወአፍራድ እግደ ህዬ እብ ደረጀት መዳርስ እግል ልትከደም እቱ ተሐሰበ። እግል ዝያረት ለመጽኦ ውላድ ዐድ ወካርጅ ዐደዶም ዲብ በዝሕ መጽእ ምንመ ለሀሌ፣ እስክ እለ ዲባ ትትሐዘ ደረጀቱ ባጽሕ ክምሰል ኢሀለ እንደ ሐበረ፣ ደረሰ ኩልየት ተዕሊም ዕልም ህግያ እብ ገበይ ክምክምት እተ ክምሰልሁመ ምን 21 ደውለት ለመጽአው ዝያድ 300 መዋጥን እብ አፍራድ ወመጃምዕ ለወደው ዝያራት እግል ልትናየት ክምሰል ወጅቡ ሸርሐ። እግል ኤሪትሪን ወውላድ ካርጅ ቤጽሐት ለለአተአምር ወለልትሐደር ነፈር ወጠንያይ መትሐፍ አሰይድ እብራሂም ዑመር እብ ጀህቱ፣ ምን ቅሩብ ለትርእዩ ምነ እብ ስወር ለትርእዩ ወለዐል ሰበት ቱ፣ ሸባብ ለዘት አርዛቅ ስያሐት ዐዶም እግል ለአዳውሮ አትፋቀደ። ዲብ ምዴርየት ዐዲ ቀይሕ አሳር ብዞሕ ምንመ ሀላ፣ ቤጽሐት ለልትዛየሩ ላታ ቆሓይቶ፣ ከዛን ሰፊራ፣ ዐደ አሉቲ ወመቅበረት መስር፣ ዕሽካ፣ ተኮንዳ፣ ሕሽምሌ ወድርዓ ለከምክም ድበን ታሪክ ክምሰልቱመ ልትአመር። ምን ተለፍዝዮን ኤረትርያ ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ አቀብለኩም። ድግማን አርሕብ ብኩም። አክባር ካርጅ አሜሪካ ወስዑድያ። አሜሪካ ወስዑድያ ዲብ ዒራቅ ዲባ ለህለው ኢራን ክምሰል ሰድዮም ለሸርሐያሆም ሚሊሻ ዘብጥ ክምሰል ወደያ ተአመረ። ለሚሊሻ ዲብ መንጠቀት ምግባይ ምፍጋር ጸሓይ ዲባ ሀላ መሳልሕ ዐዳ ህጁማት ወዱ ክምሰል ህለው ለሐበረት ምግባይት ቅያደት አሜሪካ ለገብአ ዲቦም ህጁማት በሊስ ናዩ ክምሰልቱ አፍሀመት። ለምስዳር ለአሰቀት ኢራን እብ ጀሀታ ዲብ እርዱን ዲበ ለሀለ መርከዝ አሜሪካ ህጁም ሚሳይላት ወድሮናት ክምሰል ወዴት አተአመረት። እሊ ክእነ ዲብ እንቱ፣ ዴሽ ዓቅቢት ሰውረት ኢራን እብ ከሊጅ ሆርምዝ እግል ልሕለፋ ለጀረበያ ሰለስ መርከብ ብትሮል ክምሰል ሃጀመ ሸርሐ። እሊ ተጠውራት ሐዲስ እግለ ህድግ ዲብሎማስየት አርደት እግል አጣፍሖት እንደ ትበህለ ሰለስ አምዕል ለበጥረ ህጁማት አሜሪካ ወኢራን እብ ሐዲስ እግል ልቅነጽ ለለአትሻክት ክምሰልቱ ልትሀደግ ሀላ። እሊ ክእነ ዲብ እንቱ፣ አሜሪካ ወስዑድያ ዲብ እርድ ዒራቅ ለወድያሁ ህጁማት መሻክል ምግባይ ምፍጋር ጸሓይ እግል ልኬልም ክምሰል ቀድር ልትሐበር። ሓይሳም ወሓይሳት እብ ሰበብ ሕጭር ወክድ አክባር ዲብላ እንዳ አትመምኮ እግል እሳረሕ ምንኩም፣ ላኪን ለግደ ርእሱ እግል እድገምግልኩም። ሳምናይ ዋዕላ ልጅነት ወጠን ኤሪትሪን አሜሪኪን ረስሚ ትከሰተት። ወጠንያይ ማሕበር ምስኩናም ሐርብ ኤሪትርያ እግል አንፋሩ ዝያድ 2 ሚልዮን ናቅፋ ሰልፈት ማል ሀባ። መክተብ ዐመል ወመንገፎ እጅትማዕየት ምዴርየት ስነይ ሕቁቅ አጀኒት ወአንሳት ለከስስ መሓደራት እግል መስኡሊን ዳሕያት ሜርሐት ደያናት ወዐበይ ዐድ ሀባ። ምን አክባር ካርጅ፣ አሜሪካ ወስዑድያ ዲብ ዒራቅ ዲበ ህለው ኢራን ክምሰል ሰድዮም ለሸርሐያሆም ሚሊሻ ዘብጥ ፈትሐያ። ርኢስ አሜሪካ ዶናልድ ትራምፕ ምስል ርኢስ ዩክሬን ክምሰል አምሐበረ ተአመረ። ኢኳቶርያል ጊኒ ወጋቦን ቅድየት ናይላ ለአትከሐደን ነብር ለዐለ ጀዛይር እብ መፋህመት አስከበያሃ። ሓይሳም ወሓይሳት መታብዐትኩም ዲብ ሐመድ እግል እለ ሰዓት ዱሉይ ለዐለ አክባር እትላ ተምም። ወቅት ኬር ወበርከት ምስል ለተሌ በራምጃትና።